སྟོང་ཉིད་སྙིང་རྗེ་ཟུང་དུ་འཇུག་པའི་ལམ། ཆེས་ཆེར་གསལ་མཛད་གངས་ཅན་བསྟན་འགྲོའི་མགོན། ཕྱག་ན་པདྨོ་བསྟན་འཛིན་རྒྱ་མཚོ་ལ། སྒོ་གསུམ་གུས་པ་ཆེན་པོས་ཕྱག་འཚལ་ལོ། ཤེས་བྱ་མཁའ་དབྱིངས་ཟབ་ཅིང་ཡངས་པ་ལ། བློ་གྲོས་དཀྱིལ་འཁོར་རྒྱས་པའི་འོད་ཟེར་གྱིས། སྐྱེ་དགུ་མི་ཤེས་མུན་པའི་ཚོགས་རྣམས་ཀུན། སེལ་བྱེད་དབང་པོ་འཇམ་པའི་དབྱངས་ལ་འདུད། སོང་པ་སང་ན་ད་གའོ་ཁེ་ཏེ་ན་དེ་ནེ་དེ་རིང་ང་དང་དེ་ནེ་བཤེས་པའི་སྤྲིངས་ཡིག་ཨེ་ནེ་ག་སློབ་ཚན་པོ་ཨེ་ནེ་འགོ་འཛུགས་ཞུ་ཡིན། སོང་པ་སང་ན་ད་དེ་རིང་ང་དང་སློབ་ཚན་པོ་ཁེ་ཏེ་ན་ཨེ་ནེ་ག་ཤོ་ལོ་ཀ་དེ་ནེ་66པའོ་ཞུ་ཅེས་ཡིན། ཨེ་ནེ་སོང་པ་སང་ན་ད་ཤོ་ལོ་ཀ་66པའི་ནང་ཁེ་ཏེ་ན་ཨེ་ནེ་ཅི་གསུངས་ཏེ་འདུག་ཟེར་ན། ཕ་ནི་བུ་ཉིད་མ་ནི་ཆུང་མ་ཉིད། སྐྱེ་བོ་དགྲར་གྱུར་པ་དག་བཤེས་ཉིད་དང་། ལྡོག་པ་ཉིད་དུ་མཆིས་པས་དེ་སླད་དུ། འཁོར་བ་དག་ན་ངེས་པ་འགའ་མ་མཆིས་གསུངས་ཏེ་འདུག་པ་ལེ། སོང་པ་སང་ན་ད་ང་དང་དེ་རིང་ངི་དེ་ནེ་ག་ཤོ་ལོ་ཀ་དེ་ནེ་66པའོ་ཁེ་ཏེ་ན་ཨེ་ནེ་གཙོ་བོ་ཁེ་ཏེ་ན་ད་ཅིའི་སྐོར་ལ་གསུངས་ཏེ་ནོག་ཟེར་ན། ད་ང་དང་དག་ས་འཁོར་བའི་ནང་ངི་ཧ་ལེ་ད་དང་ན་ཕ་ལ་ང་དང་འཁོར་བའི་ཨེ་ནེ་ཉེས་དམིགས་ཨེ་ནེ་འཁོར་བའི་སྐྱོན་ཨེ་ནེ་འཁོར་བའི་སྐྱོན་ཡོད་པའི་དབང་གིས་ཨེ་ནེ་འཁོར་བ་ལ་ང་དང་སྐྱོན་མཐོང་སྟེ་འཁོར་བ་ལ་དེ་ནེ་ཉེས་དམིགས་མཐོང་སྟེ་ཨེ་ནེ་འཁོར་བ་ལ་སྐྱོ་ཤས་བསྟེན་དགོས་ཏེ་ནོག། ཡང་མེད་ན་འཁོར་བ་ལ་ཨེ་ནེ་ངེས་འབྱུང་སྐྱེ་དགོས་ཏེ་ནོག་ཟེར་མཁན་ནི་སྐོར་ལ་གསུངས་ཡིན་ཅིག་དང་ཡོངས་ཏེ་ནོག། སོང་པ་སང་ན་ད་འཁོར་བ་ལ་ངེས་འབྱུང་ཡང་མེད་ན་འཁོར་བ་ལ་སྐྱོ་ཤས་ཨེ་ནེ་སྐྱེ་བ་ལ་འཁོར་བའི་སྐྱོན་མཐོང་དགོས་ཟེར་པ་སང་ན་ད་འཁོར་བའི་སྐྱོན་ནི་ནང་ཨེ་ནེ་ཅི་ཅི་ཡོད་ཀྱག་ཟེར་རན་པོ་ཅིག་དང་དེ་ནེ་ག་ཁེ་ཏེ་ན་འདས་པ་འདོད་དང་ཕོངས་དང་འཆི་བ་དང་ན་དང་རྒ་སོགས་སྡུག་བསྔལ་དུ་མ་ཡིས་ཟེར་རན་པོ་ཅིག་ཨེ་ནེ་འཁོར་བ་སྤྱིའི་ཨེ་ནེ་ཉེས་དམིགས་པོ་ཨེ་ནེ་གསུངས་ཡིན་ཅིག་དང་སྐྱོད་ཧ་ལེ། ད་འཁོར་བ་སྤྱིའི་ཉེས་དམིགས་གསུངས་པ་པོ་ཅིག་ཨེ་ནེ་ང་དང་འཁོར་བའི་ནང་ཁེ་ཏེ་ན་ང་དང་སྐྱེས་པ་ན་སྐྱེས་ཏེ་སྟིང་ན་དེ་ནེ་ག་འདོད་པའི་དངོས་པོ་བཙལ་ཀྱང་མ་རྙེད་པ་མི་འདོད་པ་ཨེ་ནེ་ཐོག་ཏུ་བབས་པ་དེ་སྣ་ཚོགས་ལ་སྐྱེ་བ་རྒ་བ་ན་བ་འཆི་བའི་སྡུག་བསྔལ་ལ་སོགས་པ་སྡུག་བསྔལ་སྣ་ཚོགས་པ་ཞིག་ཡོང་ཡོད་པ་སང་ན། ད་བདེན་པ་དེ་ནེ་འཁོར་བ་ནང་ཨེ་ནེ་འདུག་ཕྱིན་ཆད་ལ་ག་སྡུག་བསྔལ་གྱི་རང་བཞིན་ཅན་མ་གཏོགས། ཨེ་ནེ་བདེ་སྐྱིད་ཅིག་ཨེ་ནེ་རྩ་བ་ཉིད་ནས་མི་ནུག་བསམ་མཁན་ནི་བསམ་བློ་མ་འཁོར་ན་ཨེ་ནེ་ང་དང་འཁོར་བ་ལ་སྐྱོན་མཐོང་ང་མ་ནོག། འཁོར་བ་ལ་སྐྱོན་མ་མཐོང་ན་འཁོར་བ་ལ་ཨེ་ནེ་ཐར་འདོད་ཀྱི་བློ་སྐྱེ་ཡ་མ་ནོག། འཁོར་བ་ལ་ཐར་འདོད་ཀྱི་བློ་མ་སྐྱེ་ན་ཨེ་ནེ་ཐར་པ་དང་ཐམས་ཅད་མཁྱེན་པའི་ལམ་ལ་ང་དང་འཇུག་ག་མ་ནོག། བརྩོན་ན་མ་ནོག། སོང་པ་སང་ན་ད་དེ་ཕི་ཡ་ཨེ་ནེ་ང་དང་འཁོར་བའི་ཉེས་དམིགས་ཡང་མེད་ན་འཁོར་བའི་སྐྱོན་ཚང་མ་གསུངས་ཡིན་ཅིག་དང་ཡོངས་ཏེ་ནོག། སོང་པ་སང་ན་ད་དེ་རིང་ངི་དག་ས་ཡི་ཀ་ན་ང་དང་ཤོ་ལོ་ཀ་དེ་ནེ་66པའི་ནང་ཁེ་ཏེ་ན་ད་ཅི་གསུངས་ཏེ་ནོག་ཟེར་ན་ཨེ་ནེ་ག་འཁོར་བ་ལ་ཧ་ལེ་ད་དེར་དུ་ན་འཁོར་བ་ལ་དེ་ནེ་སྙིང་པོ་མི་ནུག། ད་དོན་དག་སོང་ན་ངེས་པ་མེད་པའི་ངེས་པ་ཟེར་ཏེ་ནོག་ཧ་ལེ། ད་འཁོར་བའི་ནང་ང་དང་དག་ས་ཆགས་པ་ཆགས་ཞེན་མང་པོ་ཞིག་སྐྱེ་ཡ་ནོག། ད་འཁོར་བའི་ཆོས་ཡང་མེད་ན་འཁོར་བའི་ནང་ག་ཟུག་ཞིག་ཡིན་ན་དེ་ལ་ཅང་གཏན་འཁེལ་ཅིག་ཅང་མི་ནུག། ངེས་པ་ཞིག་ཅང་མི་ནུག་ཟེར་ཏེ་ནོག། དཔེར་ན་དག་ས་ང་དང་འཁོར་བའི་ནང་སྐྱིད་པོ་ཡོང་མཐོང་ཅེས་པོ་ཁེ་ཏེ་ན་འོ་འཁོར་བའི་ནང་ང་གཉེན་ཡོད། ཕ་མ་ཡོད། གཉེན་དྲུང་ཡོད། མཛའ་བོ་ཡོད། ངོ་ཤེས་ཡོད། འོ་དེ་ཚང་མ་རྒྱལ་ལ་ཡོད། དེ་ཚང་མ་ང་ལ་རྒྱལ་ལ་བཅོས། ཁོང་ཚང་མ་ང་ལ་བརྩེ་བ་ཡོད། ཨེ་ནེ་ཁོང་ཚང་མ་ང་ལ་བྱམས་སྐྱོང་བཅོས་ཟེར་རན་པོ་ཅིག། ད་དེ་ཀ་ན་ཁེ་ཏེ་ན་དེ་ཚང་མ་མ་ན་ད་དེ་ན་ནམ་ཡིན་ན་དེ་ན་རང་གཏན་འཁེལ་བཅོས་ཏེ་དེ་ན་རང་ཡོང་བ་ན་ད་འགྲོགས་པ་དོ་ཡོང་ང་མི་ནུག་ཟེར་ཏེ་ནོག། གནས་སྐབས་གནས་སྐབས་ཙམ་ཞིག་ང་དང་གཉེན་དང་ཨེ་ནེ་ཕ་མ་སྤུན་ཟླ་ནང་དེ་ཟུག་ཡོང་བ་ནང་དེ་ཚང་མ་ཅང་རྣམ་པ་ཐམས་ཅད་དུ་གཏན་འཁེལ་ཏེ་དེ་ན་རང་ཡོང་འདུག་ག་ནོག་ག་ཟེར་ན་དེ་ཡོང་ང་མ་ནོག་གསུངས་ཏེ་འདུག་ག་ལེ། ཧ་ལེ། ཅི་ག་ཟུག་གི་ཟེར་རན་པོ་ཅིག་ག་ཁེ་ཏེ་ན་ང་དང་དེ་ནེ་ཡང་ན་ག་ཁེ་ཏེ་ན་ང་དང་འཁོར་བའི་ནང་ཨེ་ནེ་དག་ས་ང་དང་ག་གཉེན་ཡང་ན་ང་དང་ཕ་མ་སྤུན་ཟླ་ཨེ་ནེ་མཛའ་བོ་ངོ་ཤེས་ག་ཟུག་དྲག་པོ་རེ་ཡོད་ན་ཡང་འོ་ད་ཐོ་རས་ཡང་སྐྱེ་བ་སྟིང་མའི་ནང་དེ་གུན་གང་འོས་གང་འོས་རེ་སླེབས་ཡོད། ག་ཟུག་ག་ཟུག་རེ་སྐྱེད་ཟེར་མཁན་པོ་ལ་ཅང་གཏན་འཁེལ་མི་ནུག་ཟེར་མཁན་ནི་སྐོར་ལ་གསུངས་དང་། སོང་པ་སང་ན་ད་འཁོར་བའི་ནང་ངེས་པ་ཞིག་ཅང་མི་ནུག་ཟེར་དང་། ངེས་པ་ཞིག་ཅང་མི་ནུག་ཟེར་མཁན་པོ་ཅིག་གཏན་འཁེལ་ཞིག་ཅང་མི་ནུག། སོང་པ་སང་ན་འཁོར་བའི་ནང་གཏན་འཁེལ་མེད་པ་སང་ན་འོ་ད་དེ་ཚང་མ་ཁེ་ཏེ་ན་འཁོར་བའི་སྐྱོན་ཡིན་ནོག་ཟེར་ཏེ་ནོག། གཏན་གཞི་ཅན་ཅིག་ཅང་མི་ནུག་ཟེར་ཏེ་ནོག། གཏན་གཞི་ཅན་ཅིག་ཅང་མི་ནུག་ཟེར་མཁན་པོ་ཅིག་དེ་རིང་ཚེ་འདི་ཀ་ང་དང་ཕ་མར་གྱུར་ཏེ་ཡོད་ན་སྐྱེ་བ་སྟིང་མ་ཡང་ཅིག་ག་སླེབས་འདུག། ཚེ་འདི་ཡང་ང་དང་གཉེན་ལ་སྐྱེས་ཏེ་ཡོད་ན་སྐྱེ་བ་སྟིང་མ་དགྲ་བོ་བ་གྱུར་འདུག། ཚེ་འདི་ཀ་ང་དང་དགྲ་བོ་གྱུར་ཏེ་ཡོད་ན་སྐྱེ་བ་སྟིང་མ་གཉེན་ལ་ཡང་གྱུར་སྲིད་འདུག། སོང་པ་སང་ན་འཁོར་བའི་ནང་གཏན་འཁེལ་ལམ་ཡང་མེད་ན་ངེས་པ་ཞིག་ཅང་མི་ནུག་གསུངས་ཏེ། ད་དག་ས་འདི་ན་ཅི་གསུངས་ཏེ་འདུག་ཟེར་ན། ཕ་ནི་བུ་ཉིད། མ་ནི་ཆུང་མ་ཉིད། སྐྱེ་བོ་དགྲར་གྱུར་པ་དག་བཤེས་ཉིད་དང་གསུངས་ཏེ་འདུག་པ། ཚིག་རྐང་དང་པོ་གཉིས་པའི་ནང་ཁེ་ཏེ་ན། སོང་པ་སང་ན་ང་ཏང་ཚེ་འདི་གི་དག་ས་ང་ཏང་ཨེ་ནི་རང་ཡང་ཕ་ཡིན་མཁན་པོ་ཁེ་ཏེ་ན་སྐྱེ་བ་སྟིང་མ་ཡང་ང་ཏང་ཕྲུ་གུའང་ཡོང་འདུག་ཟེར་ཏེ་ནོག། ཧ་ལེ་མ་ནི་ཆུང་མ་གཉིས་ཟེར་མཁན་པོ་ཅིག་ཨེ་ནི་དག་ས་ང་ཏང་ཚེ་འདི་ང་ཏང་ཨ་མ་སྐྱེ་བ་སྟིང་མ་ང་ཏང་ཡང་ཆུང་མ་ཡང་སྐྱེ་རུག་ཟེར་ཏེ་ནོག། སྐྱེ་བོ་དགྲ་གྱུར་པ་དག་ཧ་ལེ། འོ་དག་ས་ང་ཏང་ཚེ་འདི་ཀ་ང་ཏང་དགྲ་བོ་པད་ང་ཏང་བདེན་པ་པད་ཧ་ཅང་ད་ཨེ་ནི་ག་དོ་ཁོ་ད་ང་ས་དེ་སྟུབ་ཡིན་ཟེར་མཁན་ནི་དགྲ་བོ་ངུ་ན་སྐྱེ་བ་སྟིང་མ་ཡང་ང་ཏང་མཛའ་བོ་ཡང་མེད་ན་གཉེན་ཉེ་བཤེས་མ་ནི་མི་འདྲ་ཅེས་ཉེ་མོ་བ་སྐྱེས་ཏེ་ཡང་འོ་ཟུག་ཞིག་ཡང་ཡོང་འདུག་ཟེར་ཏེ་ནོག། སོང་པ་སང་ན་ཕ་ནི་བུ་ཉིད་མ་ནི་ཆུང་མ་ཉིད། སྐྱེ་བོ་དགྲ་གྱུར་པ་དག་བཤེས་ཉིད་དང་གསུངས་པ་སང་ན་འོ་ད་ང་ཏང་ཚེ་འདི་ཨེ་ནི་དགྲ་བོ་ཡིན་ཟེར་ཏེ་ཧ་ཅང་ཞེ་མ་ང་ཏང་སྡང་པོ་ཅོ་གོ་ཤ་ཅེས་ཅང་མི་འདུག། དེ་དགྲ་བོ་ཡང་སྐྱེ་བ་སྟིང་མ་ཡང་ང་ཏི་གཉེན་ལ་སོང་སྟེ་ཡང་ང་ཏང་མཛའ་བོ་བདེན་པ་ཁོ་ཨ་སང་ང་ཚ་ལྷག་པའི་མཛའ་བོ་ངོ་ཤེས་མེད་ཟེར་མཁན་ཅིག་ཡང་གྱུར་པ་སང་ན། ད་དག་ས་འདི་ཀ་ང་ཏང་སྡང་པོ་ཅོན་ཅོན་ཅིག་ཡང་ཐོ་རས་ཁོ་ཀ་སྐྱེ་བ་སྟིང་མའི་ཀ་ཁོ་ཨ་སང་ང་ཏང་ཡང་བྱམས་སྐྱོང་ཆེ་ཡ་ཅོ་ས་ཞིག་མེད་མཁན་ལ་གྱུར་ར་ནོག། སོང་པ་སང་ན་དག་ས་འདི་ཀ་དགྲ་བོ་ཟེར་ཏེ་མངས་ཏེ་སྡང་པོའང་མ་ཅོ་ཟེར་ཏེ་ནོག། འོ་གཉེན་ཡིན་ཟེར་ཏེ་མངས་ཏེ་ཉེ་མོའང་མ་ཅོ། སྟིང་མའི་ཀ་དགྲ་བོའང་གྱུར་སྲིད་ཅ་ཡིན་ནོག་ཟེར་ཏེ་ནོག། ད་འོ་དེ་གསུངས་ཏེ་ནོག། ད་དེ་ན་ཙོགས་ལ་དག་ས་འདི་ཀ་ན་ཨེ་ནི་ཅི་གསུངས་ཏེ་འདུག་ཟེར་ན། ཨེ་ནི་ག་ཁེ་ཏེ་ན་ལྡོག་པ་ཉིད་དུ་མཆིས་པས་ལབ་འདུག། ད་ལྡོག་པ་ཉིད་དུ་མཆིས་པ་ཟེར་པོ་ད་ཅིག་ཅི་སོང་། ཕ་ནི་བུ་ཉིད་མ་ནི་ཆུང་མ་ཉིད་ཟེར་པོ་ཅིག། འོ་དེ་ནི་ཕ་ཚེ་འདི་ང་ཏང་ག་ཁེ་ཏེ་ན་ཨ་བ་ཁེ་ཏེ་ན་སྐྱེ་བ་སྟིང་མ་ང་ཏང་ཕྲུ་གུའང་སྐྱེ་ཡོང་སྲིད་འདུག། ཚེ་འདི་ང་ཏང་ཨ་མ་ཁེ་ཏེ་ན་སྐྱེ་བ་སྟིང་མ་ང་ཏང་ཆུང་མའང་ཡོང་སྲིད་འདུག། ཡོང་སྐྱེ་ཅེས་ཡོང་འདུག་ཟེར་དོ། སྐྱེས་ཏེ་ཡོང་འདུག་གསུངས་སོ། ད་ལྡོག་པ་ཟེར་ན་དེ་ལ་ལྡོག་པ་ཟེར་ན་ཚེ་འདིའི་ཕྲུ་གུ་སྐྱེ་བ་སྟིང་མ་ང་ཏང་ཡང་ཨ་བ་ཡང་འགྱུར་སྲིད་འདུག། ཚེ་འདིའི་ང་ཏང་ཆུང་མ་སྐྱེ་བ་སྟིང་མ་ང་ཏང་ཨ་མ་ཡང་འགྱུར་སྲིད་འདུག། ཚེ་འདི་ཡི་ང་ཏང་མཛའ་བོའམ་གཉེན་ཉེ་མ་ན་ཧ་ཅང་སེམས་ཐག་ཉེ་བའི་མཛའ་བོ་ངོ་ཤེས་ཀུན་ན་ཁེ་ཏེ་ན་སྐྱེ་བ་སྟིང་མ་ང་ཏང་དགྲ་བོ་ཡང་འགྱུར་འདུག་གསུངས་ཏེ། སོང་པ་སང་ན་ཧ་ལེ་ལྡོག་པ་ཉིད་དུ་མཆིས་པས། དེ་སླད་དུ་སོང་པ་སང་ད་རྒྱུ་མཚན་འོ་དེ་ཚང་མ་མཐོང་སྟེ། དོན་དག་འོ་དེ་ཚང་མ་བསམས་ཏེ་ཟེར་དང་། འཁོར་བ་དག་ན་ངེས་པ་འགའ་མ་མཆིས། འོ་འཁོར་བའི་ནང་འོ་ད་ང་ཏང་གཉེན་ཉེ་དྲུང་ཕ་མ་འོ་ཁྱིམ་མཚེས་ཟེར་ར་ཙོགས་ལ་འོ་དེ་ཚང་མ་ཨེ་ནི་ག་གཉེན་གྱི་ཕྱོགས་ལ་ཧ་ཅང་དེ་ནི་འདོད་ཆགས་དང་དགྲ་བོའི་ཕྱོགས་ལ་ཧ་ཅང་སྡང་བ་མང་པོ་མ་ཅོ་ཟེར་དང་། འཁོར་བའི་ནང་ཅང་གཏན་འཁེལ་ཅིག་ཅང་མེད་ཀྱག། དག་ས་འདི་ཀ་གཉེན་ཡིན་ན་སྐྱེ་བ་སྟིང་མ་དགྲ་བོ་འགྱུར་སྲིད་ཅ་ནོག། དག་ས་འདི་ཀ་དགྲ་བོ་ཡིན་ན་ཨེ་ནི་སྐྱེ་བ་སྟིང་མ་ཨེ་ནི་གཉེན་ལ་འགྱུར་སྲིད་འདུག་ཟེར་དང་། སོང་པ་སང་ན་ད་དེ་ཀ་ང་ཏང་ཨེ་ནི་ཆགས་སྡང་མ་ཅོ་ཟེར་དང་། ད་ཆགས་སྡང་ཅོ་ན་ཅི་ཡོད་ཀྱག་ཟེར་ན་དག་ས་འདི་ཀ་ང་ཏང་ཧ་ཅང་གཉེན་ཉེ་མོ་ཡིན་བསམ་སྟེ་ཨེ་ནི་ཁོའི་དོན་དག་ང་ཏང་ད་རྐུས་ཏེ་སྦས་ཏེ་གཞན་ལ་མགོ་སྐོར་བཏང་སྟེ་ཨེ་ནི་ཅ་ལག་དངོས་པོ་མི་འདྲ་མི་འདྲ་ཁོའི་དོན་དག་ང་ཏང་ཅོན་སང་པོ་ཅིག་དེ་ཀ་ན་ང་ཏང་ཅི་བྱེད་ཀྱག། ཧ་ཅང་དེ་ནི་ང་ཏང་གཉེན་ནི་ཕྱོགས་ཡང་མེད་ན་རང་གི་སྤུན་ཟླ་ཚོགས་ཡང་མེད་ན་རང་གི་ནང་མི་ཕྱོགས་ལ་ཧ་ཅང་དེ་ནི་ཆགས་པ་ཆེན་མོ་སྐྱེས་ཏེ། ཨེ་ནི་ཁོའི་ཕྱོགས་ལ་ང་ཏང་མ་ན་ཕྱོགས་མང་པོ་ཅོན་འདུག་ཨན་པོ་ཅིག་དེ་ཀ་ན་ཁེ་ཏེ་ན་ང་ཏང་སྡིག་པ་བསགས་ཀྱག་ད། འོ་ད་ཁོ་ང་ཏང་མ་མཐུན་མཁན་ཅིག་དགྲ་བོ་ཡིན་ན་འོ་ད་ཁོ་ང་སེམས་ན་ག་ཟུག་ཅོ་དགོས་སོ་ཁོ་ག་ཟུག་ཅོ་སྟེ་ཧ་ཅང་དགྲ་བོ་མ་ན་མ་ན་དྭངས་མར་ཁོ་རང་ང་ཏང་བཟུང་སྟེ་ཨེ་ནི་ཁོ་གནོད་པ་སྐྱལ་ཅི་ཐུབ་ཅོན་འདུག་ན། དེ་ཀ་ན་ང་ཏང་སྡིག་པ་བསགས་ཀྱག། ཅི་ཟེར་ན་དག་ས་ང་ཏང་ཡང་འདི་དགྲ་བོ་ཁེ་ཏེ་ན་སྐྱེ་བ་སྟིང་མ་ང་ཏང་མཛའ་བོའང་འགྱུར་སྲིད་ཅ་ནོག་ཟེར་དོ། ཅི་ཟེར་ན་ཁོ་སྐྱེ་ཅེས་ལ་རང་དབང་མེད་པ་ནོག་ལེ། ཧ་ལེ་ང་ཏང་ཚང་མ་ང་ཨི་ཟུག་ཞིག་ག་སྐྱེན་ང་ཨི་ཟུག་ཞིག་ག་མི་སྐྱེ། ང་དེ་ནས་དེ་ཟུག་ཞིག་ཅང་རང་དབང་མེད་ཀྱག། ལས་ཀྱི་དབང་གིས་སྐྱེས་ཏེ་ཡོང་ང་ནོག་ལེ། འོ་སོང་པ་སང་ན་ད་འོ་དེ་འཁོར་བའི་ནང་ག་ངེས་པའམ་གཏན་འཁེལ་ཅིག་ཅང་མི་ནུག་གསུངས་ཏེ་འདུག་ལེ། ད་དེ་ཏན་ཏན་ཡིན་ནོག། ག་ཁེ་ཏེ་ན་ང་ཏང་བདེན་པའི་ཨེ་ནི་དག་ས་དེ་ན་ཨེ་ནི་ག་ལོ་རྒྱུས་ཅིག་ཁེ་ཏེ་ན་ང་ཏང་དེ་ནས་ག་ཨེ་ནི་སྔར་དེ་ནས་ག་གྲོང་པ་ཞིག་གི་ནང་ཨེ་ནི་ག་བུ་ཚ་ཞིག་དེ་ནས་རང་གི་ཨ་བ་ལེ་ཡང་གྲོངས། ཨ་མ་ལེ་ཡང་གྲོངས། ཨེ་ནི་ག་ཁེ་ཏེ་ན་ཁོ་རང་གི་མནའ་མ་ཨེ་ནི་ཡང་མི་ཞིག་ཨེ་ནི་ག་སེམས་པ་ཆགས་ཏེ་ཨེ་ནི་ད་ཁོ་ནང་ཁོའི་མནའ་མ་ཁོ་ཡང་མི་ཞིག་སེམས་པ་ཆགས་ཏེ་ཡོད་པ་སང་ན་ཁོ་དེ་ནང་གཉིས་ཀ་དགྲ་བོ་གྱུར་པ་སང་ན་འོ་དེ་དགྲ་བོ་ཁེ་ཏེ་ན་ཁོའི་བསད་ཀྱག་ལེ། འོ་དེ་དགྲ་བོ་ཁེ་ཏེ་ན་ཁོའི་མནའ་མ་ལ་ཨེ་ནི་སེམས་པ་ཆགས་ཏེ་ཡོད་པ་སང་ན་འོ་དེ་དགྲ་བོ་ཁེ་ཏེ་ན་ཁོའི་གདིང་མ་དགྲ་བོ་ཁོ་རང་ཡིན་པ་སང་ན་ཁོའི་འོ་དེ་བསད་ཀྱག། བསད་དེ་སྟིང་ན་ཁོ་རང་ངི་དག་ས་ཨ་བ་ལེ་ཁེ་ཏེ་ན་ཨེ་ནི་ག་ཨ་བ་ལེ་ཁེ་ཏེ་ན་ཨེ་ནི་ཁོང་རང་ངི་ཨེ་ནི་དག་ས་བུ་ཚ་ཁེ་ཏེ་ན་ཁོ་རང་ཨ་བ་ལེ་གྲོངས་མཁན་པོ་ཁེ་ཏེ་ན་ཨེ་ནི་ཁོང་རང་ངི་ཁང་རྒྱབ་པོ་ན་ཨེ་ནི་ག་རྫིང་ཅིག་ཡོད་ཀྱག་ཟེར་འདུག་ལེ། འོ་དེ་རྫིང་བི་ནང་ཉ་མང་པོ་ཡོད་པ་སང་ན་འོ་དེ་ཨ་བ་ལེ་ཞག་དང་འོ་དེ་རྫིང་བི་ནང་སོང་སྟེ་ཉ་རྐྱང་ཁྱོངས་ཏེ་ས་དེ་ཨེ་ནི་ག་ཟེན་འདུག་པ་སང་ན་ཨེ་ནི་འོ་དེ་གྲོངས་མཁན་ནི་ཨ་བ་ལེ་ཁེ་ཏེ་ན་ཨེ་ནི་ག་དེ་ན་རྫིང་བི་ནང་ཉ་ཞིག་ག་སྐྱེས་ཀྱག་གསུངས་འདུག་ལེ། ཨེ་ནི་ཁོང་གི་ཨ་མ་ལེ་ཁེ་ཏེ་ན་གྲོངས་ཁན་ནི་ཨ་མ་ལེ་ཁེ་ཏེ་ན་ཁོ་རང་དེ་ན་ཁོ་རང་གྲོང་པ་ལ་ཁྱིམ་པོ་ལ་ཆགས་ཏེ་ཡོད་པ་སང་ན་ཨེ་ནི་དེ་ན་ཁོ་རང་གྲོང་པའི་ནང་ཡང་སྒོ་འགྲམ་མི་ཁྱི་ཡེ་སྐྱེས་ཀྱག་ཟེར་འདུག་ལེ། ཨེ་ནི་ཁྱི་ཡེ་སྐྱེས་པ་སང་ན་ད་དག་ས་ཁོང་ཨེ་དེ་ནི་ག་དགྲ་བོ་ཡང་ཁོ་རང་སད་ཁན་ནི་དེ་དགྲ་བོ་ཁེ་ཏེ་ན་ཁོང་རང་གི་ཨེ་ནི་ག་ཆུང་མ་ལ་ཆགས་ཏེ་ཡོད་པ་སང་ན་ཨེ་ནི་ཁོ་རང་ཨེ་འོ་དེ་ཆུང་མ་ཆགས་ཏེ་ཡོད་པ་སང་ན་འོ་དེ་ཕྲུ་གུ་ལ་སྐྱེས་ཀྱག་ཟེར་འདུག་ལེ། ད་འོ་དེ་ཕྲུ་གུ་ལ་སྐྱེ་ཡན་པོ་ཅིག་ཨེ་ནི་ཞག་ཞིག་གི་ཞག་ཞིག་ན་དག་ས་བུ་ཚ་ཁེ་ཏེ་ན་དེ་ཁང་རྒྱབ་པའི་རྫིང་བུའི་ནང་ཉ་ཞིག་ཁྱོངས་ཏེ་ས་དེ་ཨེ་ནི་ག་ད་ང་ཏང་བཙོས་ཏེ་ཕ་རའི་བཏང་སྟེ་ཧ་ལེ་ཨེ་ནི་བཙོས་ཏེ་མར་རི་ནང་ལྷམས་ཏེ་ཞིམ་པོ་ཅོན་ཅིག་ཨེ་ནི་ཟན་ཅིག་ཨེ་ནི་ག་ཁེ་ཏེ་ན་ཁོ་རང་ཕྲུ་གུ་ཁེ་ཏེ་ན་པང་ཀ་ཁུར་ཏེ་ཧ་ཅང་དེ་ནི་ག་བྱམས་སྐྱོང་ཅོན་ཅིག་ཧ་ལེ་དཔེར་ན་བརྩེ་བའི་འོ་ད་རང་ཕྲུ་གུ་རིན་ཅན་ཚོན་ཅིག་ཨེ་ནི་ཁོ་རང་རྫིང་ངི་ནང་ཉ་ས་དེ་ཨེ་ནི་བཟོས་ཏེ་ཀ་ལྷམས་ཏེ་ཟན་ཅིག་ཡོད་པ་སང་ན། ཨེ་ནི་སྒོ་འགྲམ་མི་ཀ་ན་ཡོད་ཁན་ནི་ཁྱིས་ཁེ་ཏེ་ན་ད་རུས་པ་ལ་རྔམ་སེད་ཀྱག་ཧ་ལེ། ངའི་རུས་པ་ང་ལ་ཐོབ་ན་བསམ་སྟེ་ག་ཟེར་ན་ཨེ་ནི་ཁོ་དག་ས་ཕྲུ་གུས་ཁེ་ཏེ་ན་ཉ་ཡི་ཤ་བཙོས་ཏེ་ཟན་ཅིག་ཡོད་པ་སང་ན། ཨེ་ནི་ཉ་ཡི་ཤ་བཙོས་ཏེ་ཟན་ཅིག་ཡོད་པ་སང་ན་ཨེ་ནི་ད་འོ་དེ་ཀ་ན་ཨེ་ནི་ཁྱིས་རུས་པ་ལ་རྔམ་སེད་པ་སང་ན་རུས་པ་ལ་རྔམ་སེད་པ་སང་ན་ཨེ་ནི་ཁྱི་ཡ་ཨེ་ནི་རུས་པ་ལ་རྔམ་སེད་པ་སང་ན་ཁྱི་ལ་ཨ་བོ་བེར་ཀ་ཁུར་ཏེ་རྡུངས་ཏེ་ཏེ་དེ་ཀྱག་ཁོ་ཅི་ཟེར་ན་ཁ་ཤའི་དྲི་མ་ཡོང་རུས་པའི་དྲི་མ་ཡོང་པ་སང་ན་ཁྱི་ཨི་ངོ་ཚང་སྟེ་ཡོང་པ་སང་ན་འོ་ཁྱི་བེར་ཀ་ཁུར་ཏེ་ཨ་བོ་ཏེ་དེ་ཀྱག་ཕྲུ་གུས། ཨེ་ནི་ག་ཁེ་ཏེ་ན་ཁོ་རང་པང་ཡོད་ཁན་ནི་ཁོ་རང་ཕྲུ་གུ་ཁེ་ཏེ་ན་ཧ་ཅང་བྱམས་སྐྱོང་ཅོན་ཅིག་བརྩེ་བའི་ཅོན་ཅིག་ཀུན་ནས་བསླངས་ཏེ་ཡོད་པ་སང་ན་ཨེ་ནི་འོ་དེ་གནས་སྐབས་པའི་ནང་ཁེ་ཏེ་ན་ཧ་ལེ་དེ་ནི་ག་ཨེ་ནི་ག་དེ་ཀ་ན་ཁེ་ཏེ་ན་ཨེ་ནི་ག་ཁེ་ཏེ་ན་འཕགས་པ་ཨེ་ནི་ཤཱ་རིའི་བུས་འོ་དེ་ཙ་ན་ཁེ་ཏེ་ན་ཨེ་ནི་ཅི་གསུངས་ཏེ་འདུག་ཟེར་ན་ད་ཡང་རིགས་གཅིག་ང་ཏང་འཕགས་པ་ཀ་ཏྱ་ཡ་ན་གསུངས་འདུག། ཡང་རིགས་གཅིག་ཤཱ་རིའི་བུས་གསུངས་འདུག་ཧ་ལེ། སོང་པ་སང་ན་ད་འོ་དེ་གནས་སྐབས་པའི་ནང་ཤཱ་རིའི་བུ་ཨེ་ནི་ཁོང་དག་ས་ཕྲུ་གུའི་འགྲམ་མ་བུ་ཚའི་འགྲམ་མ་སླེབས་པ་སང་ན། ད་ཁོང་དེ་ཀ་ན་ཤ་ཞིམ་པོ་བཅོས་ཏེ་ཟན་ཅིག་ཁོ་རང་ཕྲུ་གུ་བ་བྱམས་སྐྱོང་ཅོན་ཅིག་ཁོ་རང་ཕྲུ་གུ་ལ་བརྩེ་བ་ཅོན་ཅིག་ཨེ་ནི་འགྲམ་པ་ས་ཀ་ཁ་ལྷན་ནིན་ཅིག་ཨེ་ནི་ད་ཕྲུ་གུ་བ་པད་མི་འདྲ་ཅེས་མ་ན་ག་ང་ཏང་ས་ལེ་གི་ནི་བྱམས་སྐྱོང་ཅོན་ཅིག་ཨེ་ནི་འོ་དེ་ཁོ་རང་ཤ་ཞིམ་པོ་བཅོས་ཏེ་ཟན་ཅིག་ཡོད་པ་སང་ན་ཨེ་ནི་འཕགས་པ་ཤཱ་རིའི་བུ་འོ་དེ་ཀ་སྐྱོད་དེ། ཨེ་ནི་ཤཱ་རིའི་བུས་ཁེ་ཏེ་ན་ཨེ་ནི་མ་ན་ད་མ་ན་ཞ་ད་མཛད་དོ་ཧ་ལེ། ཧ་ཧ་ཟེར་ཅིག་མ་ན་ཞ་ད་མཛད་ཀྱག་ད། ཞ་ད་མཛད་པ་སང་ན་ཨེ་ནི་ད་ཅི་ཕི་ཡ་ཞ་དེན་ག་ཟུག་ཤིན་ཅི་ཡིན་ཉེ་རང་ཨི་ཟུག་ཞ་ཅེས་པོ་ཅི་ཡིན་ཟེར་པ་སང་ན་ཨེ་ནི་དེ་ཙ་ན་ཨེ་ནི་འཕགས་པ་ཤཱ་རིའི་བུས་ཁེ་ཏེ་ན་ཨེ་ནི་ཅི་གསུངས་སེ་འདུག་ཟེར་ན། ཕ་ཤ་ཟ་ཞིང་མ་ལ་ཚོགས། བསད་པའི་དགྲ་བོ་པང་དུ་ཁུར། ཆུང་མས་ཁྱོ་ཡི་རུས་པ་འཆའ། འཁོར་བའི་ཆོས་ལ་དགའ་མོ་ཁྲོ་ཟེར་ཏེ་འདུག་ག་ལེ། དགའ་མོ་ཁྲོ་ཟེར་མཁན་པོ་ཅིག་འོ་འཁོར་བའི་ཆོས་ལ་འོ་ད་བདེན་པ་ངེས་པ་དང་གཏན་འཁེལ་ཅིག་ཅང་མི་འདུག། ང་ནི་རྒོད་དེ་ན་ཟེར་གསུངས་སེ་འདུག་ག་ལེ། འོ་ད་འཁོར་བའི་ཆོས་ལ་དགའ་མོ་ཁྲོ་ཟེར་མཁན་པོ་ཅིག་འཁོར་བའི་ཆོས་ལ་བདེན་པ་ད་ཡིད་བརྟན་དང་གཏན་འཁེལ་དང་ངེས་པ་ཞིག་ཅང་མི་ནུག། མ་ན་རྒོད་ཤོར་ཤེས་འདུག་གསུངས་སེ་འདུག་ག་ལེ། འོ་ན་རྒོད་ཤོར་ཤེས་ག་ཟུག་གི་རྒོད་ཤོར་ཤེས་འདུག་ཟེར་མཁན་པོ་ཅིག་ཕ་ཤ་ཟ་ཞིང་མ་ལ་ཚོགས་གསུངས་ཏེ་འདུག་ག་ལེ། འོ་ད་ག་ཁོ་རང་ཨ་བ་གྲོངས་ཏེ་ཨ་བ་གྲོངས་མཁན་པོ་ཁེ་ཏེ་ན་ཅི་ཟེར་ན་ཨ་བ་སྟོད་རྒྱུད་ན་ཁོ་རང་དེ་ནས་ག་ཁང་རྒྱབ་པའི་རྫིང་ངི་ནང་ཡོད་མཁན་ནི་ཉ་རྐྱང་ཟིན་འདུག་པ་སང་ན་དེ་རྣམ་སྨིན་པོས་ཨ་བ་ཁོ་རང་དེ་ན་རྫིང་པའི་ནང་ཉ་སྐྱེས་ཏེ་འདུག་ག་ལེ། སོང་པ་སང་ན་དག་ས་ཕྲུ་གུས་ཁྱོངས་ཏེ་རྫིང་ངི་ནང་ཁྱོངས་ཏེ་ཟ་མཁན་ནི་ཉ་ཁེ་ཏེ་ན་ཁོ་རི་ཨ་བ་ལེ་ཡིན་ཀྱག། ཨ་བ་ལེ་སྐྱེས་ཨ་བ་ལེ་ཤི་སྟེ་གྲོངས་ཏེ་ཉ་དེ་ན་རྫིང་པའི་ནང་སྐྱེས་ཏེ་ཡོད་པ་སང་ན་ཁོ་རི་ཨ་བ་ལེ་ཨེ་ནི་ག་སྐྱེས་མཁན་ནི་ཉ་ཡིན་པ་སང་ན་ཨ་བ་ལེ་ཤ་སོང་ཡིན་ཀྱག། ཨེ་ནི་ད་ཨ་ཀ་ན་ཁྱིས་ཨེ་ནི་རུས་པའི་དྲི་མ་ཁྱོངས་ངའི་རུས་པ་ལ་རྔམ་འདོད་ཅོན་ཅིག་ཨེ་ནི་རུས་པ་རྔམ་ཟིན་ཅིག་ཨི་བ་ཡོང་ངན་པོ་ཅིག་བེར་ཀ་ཁུར་ཏེ་ཨ་བ་རྡུང་ཅེས་པོ་ག་རྡུང་ཀ་ནི་རྡུང་ས་བོ་སུ་ནོག་ཟེར་ན་ཁོ་རི་ཨ་མ་ལེ་ཨེ་ནི་ཁོ་རང་གྲོང་པ་ཁོ་རང་ཆགས་ཏེ་ཁོ་རང་ཁྱིམ་གྱི་ཅ་ལག་དང་དངོས་པོ་ཚང་མ་ལ་སེམས་པ་ཆགས་ཏེ་ཡོད་པ་སང་ན་འོ་དེ་སྒོ་འགྲམ་མི་ཁྱི་ཡེ་སྐྱེས་ཏེ་ཡོད་པ་སང་ན་འོ་ཨ་བའི་ཤ་ཟན་ཅིག་ཨ་མ་ལ་བེར་ཀ་ཁུར་ཏེ་རྡུང་འདུག་ཟེར་ཏེ་ནོག། སོང་བ་ལེ། ཕ་ཤ་ཟ་ཞིང་མ་ལ་ཚོགས། ཚོགས་ཟེར་ན་ང་ཏང་རྡུངས་པའམ་འོ་ད་རྡེག་པ་ཟེར་ནོག། བསད་པའི་དགྲ་བོ་པང་དུ་ཁུར་ཟེར་མཁན་པོ་ཅིག་ཁོ་རང་གི་དགྲ་བོ་ཁོ་རང་ཆུང་མ་ལ་ཨེ་ནི་སེམས་ཆགས་ཏེ་ན་ཁོང་གཉིས་ཀ་མ་མཐུན་པ་སོང་པ་སང་ན་ཨེ་ནི་ཁོ་རང་དགྲ་བོ་ཁོ་རང་བསད་པ་སང་ན་ཁོའི་དགྲ་བོ་ཁེ་ཏེ་ན་ཁོ་རང་ཆུང་མ་ལ་སེམས་པ་ཆགས་ཏེ་ཡོད་པ་སང་ན་དེ་ན་ཁོ་རང་མནའ་མ་ལ་མནའ་མའི་དེ་ནི་ཕྲུ་གུ་སྐྱེས་ཀྱག། གསུངས་པ་སང་ན་ཨེ་ནི་ད་དགྲ་བོ་ཁེ་ཏེ་ན་ཁོ་རང་བསད་མཁན་ནི་དགྲ་བོ་ཁེ་ཏེ་ན་ཁོའི་ལས་ཀྱི་དབང་གིས་ཨེ་ནི་ཁོ་རང་གི་ཕྲུ་གུ་ལ་སྐྱེས་ཏེ་ཡོད་པ་སང་ན་འོ་དོ་པང་ང་ཁུར་ཏེ་ཨེ་ནི་བྱམས་སྐྱོང་ཅོན་ཅིག་འགྲམ་པ་ལྷན་ཅིག་མི་འདྲ་ཅེས་ཅོན་ཅིག་ཁོར་ཐུག་སྟེ་ཡོད་པ་སང་ན་འོ་ད་དེ་ནི་དགྲ་བོ་བསད་པའི་དགྲ་བོ་པང་དུ་ཁུར། ཆུང་མས་ཁྱོ་ཡི་རུས་པ་འཆའ་ཟེར་ཏེ་འདུག་ག་ལེ། ཆུང་མས་ཁྱོ་ཡི་རུས་པ་འཆའ་ཟེར་མཁན་པོ་ཅིག་དག་ས་ཁྱིས་ཁེ་ཏེ་ན་ རུས་པ་ལ་རྔམ་འདོད་བཅོས་ཏེ་རུས་པ་ལ་འཚང་ཁ་བརྒྱབ་སྟེ་རུས་པ་རྔམ་འདོད་བཅོ་ཅེས་པོ་ཅི་ནོག་ཟེར་ན། ཁྱི་བོ་ཁེ་ཏེ་ན་ཁོ་རང་སྐྱེ་བ་སྔན་མའི་ཨ་མ། ཉའི་རུས་པ་ཁེ་ཏེ་ན་ཁོ་རང་སྐྱེ་བ་སྔན་མའི་ཨ་བའི་རུས་པ་སོང་པ་སང་ན། ཨ་བ་ན་ཨ་མ་ཡིན་སྐབས་ཁེ་ཏེ་ན་ཆུང་མས་ཁྱོའི་རུས་པ་ཆ་ཟེར་ན་པོ་ཅིག་འོ་ད་ཁོ་རང་ཨ་བའི་ཨ་མས་ཁོ་རང་མག་པའི་རུས་པ་ལ་འཚང་ཁ་བརྒྱབ་འདུག་ཟེར་མཁན་ཙོགས་ཤིག་ཡང་མེད་ན་རུས་པ་ལ་འདོད་པ་བཅོ་རུག་ཟེར་ཏེ་འོ་སོང་པ་སང་ན་ད། འོ་དེ་ཀ་ན་ཅི་སོང་སྟེ་ནོག་ཟེར་ན། མནའ་མས་ཁོ་རང་སྐྱེ་བ་སྔན་མའི་ཨ་མས་ཁེ་ཏེ་ན་ཨ་བའི་རུས་པ་ལ་རྔམ་འདོད་བཅོས་ཏེ་ཨ་བའི་རུས་པ་ལ་ལོངས་སྤྱོད་འདུག་ཟེར་ཏེ་ནོག། སོང་པ་སང་ན་ད་འཁོར་བའི་ཆོས་ལ་གད་མོ་བྲོ་ཟེར་ན་པོ་ཅིག་གད་མོ་བྲོ་ཟེར་ན་པོ་ཅིག་ང་ཏང་རྒོད་དེ་ཁྱོང་ཆ་འདུག་མོལ་ཏེ་ནོག་ད། ད་ཨིན་ན་ཨིན་ནོག་ལེ། ག་འཁོར་བའི་ནང་ང་ཏང་གང་བོ་ཞིག་ག་སྐྱེན་གང་བོ་ཞིག་ག་མི་སྐྱེ་ཁོ་ལས་ཀྱི་དབང་གིས་སྐྱེད་པ་སང་ན་ང་ཏང་ཅང་རང་དབང་མི་ནུག་ལེ། འོ་ད་རང་དབང་མེད་པ་སང་ན་རང་གི་དག་ས་ང་ཏང་བཤེས་སྤྲིང་ཡིན་ན་གསུང་མཁན་ནང་བཞིན་ཧ་ལེ། ཕ་ནི་བུ་ཉིད་མ་ནི་ཆུང་མ་ཉིད་ཟེར་ན་པོ་ཅིག་ཨ་བ་གྲོངས་ཏེ་ཕྲུ་གུ་སྐྱེ་སྲིད་ཅ་ནོག། ཨ་མ་གྲོངས་ཏེ་ག་ཁེ་ཏེ་ན་རང་གི་ཆུང་མའང་སྐྱེ་སྲིད་ཅ་ཡིན་ནོག། རང་གི་ཆུང་མའང་སླེབས་སྲིད་ཅ་ནོག། དགྲ་བོར་གྱུར་པ་བདག་དགྲ་བོར་གྱུར་པ་ཧ་ལེ་སྐྱེ་བོ་དགྲ་བོར་གྱུར་པ་བདག་སྐྱེ་བོ་དགྲར་གྱུར་པ་དག་བཤེས་ཉིད་དང་ཟེར་པོ་ཅིག། འོ་དེ་ནི་ག་སོ་སོའི་དགྲ་བོ་ཁེ་ཏེ་ན་སྐྱེ་བ་སྟིང་མ་ང་ཏང་གཉེན་ལ་ཡང་ཡོང་འདུག། སོང་པ་སང་ན་ད་བདེན་པ་འཁོར་བའི་ཆོས་ལ་བདེན་པ་ངེས་པ་རྩ་བ་ཉིད་ན་མི་ནུག། གཏན་འཁེལ་རྩ་བ་ཉིད་ན་མི་ནུག་ཟེར་ཏོ། འོ་ད་དེ་ན་ཙོགས་ལ་ང་ཏང་ཚེ་སྟོད་ལ་ང་ཏང་དགྲ་བོ་ཡིན་མཁན་ཚེ་སྨད་ལ་ང་ཏང་མཛའ་བོ་གྱུར་འདུག་ལེ། འོ་ཚེ་སྟོད་ལ་ང་ཏང་མཛའ་བོ་མི་འདྲ་ཅེས་ཉེ་མོ་ཡོད་མཁན་ཚེ་སྨད་ལ་ང་ཏང་དགྲ་བོ་གྱུར་འདུག་ལེ། འོ་ད་དཔེར་ན་ང་ཏང་གྲོང་པ་གཅིག་ནང་གཅིག་ཡིན་ན་གཟིགས་སང་གོ་མའི་ཀ་ཁེ་ཏེ་ན་ང་ཏང་གྲོང་པ་ངོ་ནི་ནང་མང་པོ་ཞིག་ཁེ་ཏེ་ན་འོ་ད་གོ་མ་ཁེ་ཏེ་ན་ང་ཏང་མང་པོ་ཞིག་གིས་འོ་ད་ང་ཅག་དེ་ནི་བག་སྟོན་བཅོ་ཅེས་པོ་ཅིག་མ་ན་མཐུན་པོ་མི་འདྲ་ཅེས་དེ་ནི་ག་ཁེ་ཏེ་ན་འོ་ད་ང་མ་ན་ཁོ་ན་མཉམ་པོ་མ་འདུག་ན་ང་འགྲིག་ཆ་མི་ནག་ཟེར་ཅིག་མེ་མ་ན་ཨ་ཟུག་བཅོ་ཅིག་ང་ཏང་བག་སྟོན་ཅི་དང་བཅོ་ན་བན་ཅིག་ག་ཡང་མ་མཐུན་ན་པོ་ཅིག་འོ་ད་དེ་ནི་དགྲ་བོ་ཨ་སང་མ་ན་ས་འདྲེས་ཚུགས་པ་གཏུབ་རེས་ཚུགས་པའང་ཐུག་ཅེས་སི་ཨི་ཟུག་ཡོང་པ་སང་ན། ད་བདེན་པ་འཁོར་བའི་ནང་དག་ས་ང་ཏང་མཛའ་བོ་ལ་གཏན་འཁེལ་ཅིག་འདུག་ཨ། ག་ཙམ་ཞིག་མཛའ་བོ་སེམས་ཐག་ཉེ་མོ་ཡོད་མཁན་ཚང་མ་ཞག་ཞིག་ན་ཞག་ཞིག་ག་དགྲ་བོ་ཁོ་རང་དྭངས་མ་ཁོ་རང་གྱུར་འདུག་ཨ་ལེ། འོ་ད་གོ་མའི་པོ་ཡང་ང་ཏང་དགྲ་བོ་གྱུར་ཏེ་མ་ན་མ་མཐུན་མཁན་མི་འདྲ་ཅེས་བཙོག་པོ་ཁོ་སང་ཁོ་ནང་ད་ང་མི་ནིཊ་གཅིག་ག་མཉམ་པོ་མི་འདུག་ཟེར་ཅེས་ཁོ་ད་ང་མ་ན་དེ་གདོང་ཁོ་རང་མི་སྟན་ཟེར་ཅེས་ཡང་སྟིང་མཇུག་པའི་ཀ་ཁོང་གཉིས་ཀ་སང་ཡང་ཚ་ལྷག་པའི་མཛའ་བོ་མ་གྱུར་མཁན་ཅིག་ཡོང་འདུག་ཨ་ལེ། ཁོང་གཉིས་ཀ་སང་ཚ་ལྷག་པའི་མཛའ་བོ་མེད་མཁན་ཅིག་ཡོང་འདུག་ཨ་ལེ། སོང་པ་སང་ན་ད་དེ་ན་ཙོགས་ལ་བདེན་པ་ད་ང་ཏང་དེ་ནི་ག་ཕ་མ་སྤུན་ཟླ་ཕ་མིང་བུ་སྲིང་ཨ་ཅོ་ནོ་གཉེན་དྲུང་ཁྱིམ་མཚེས་ཚང་མའི་ནང་ཁེ་ཏེ་ན་ད་མ་ན་གཏན་འཁེལ་ཅིག་ཡོང་འདུག་ཨ་ལེ། ག་ཁེ་ཏེ་ན་བདེན་པ་མཐུན་པོ་ཡོད་ན་མ་ན་མི་ཚེ་ཚང་མ་ཆ་ཚང་ཅིག་མཐུན་པོ་བཅོས་ཏེ་ལུས་འདུག་ཨ། འོ་མ་མཐུན་པ་བཅོས་ན་མི་ཚེ་ཚང་མ་མ་མཐུན་པ་སོང་སྟེ་ལུས་འདུག་ཨ། ཐ་ན་བཟུང་སྟེ་རིགས་གཅིག་ག་ང་ཏང་རང་ངི་སྐྱེས་ཀ་ནི་དྲིན་ཅན་ཕ་མ་ངུན་ནང་ཁེ་ཏེ་ན་དགྲ་བོ་གྱུར་འདུག་ཨ་ལེ། ཕ་མ་ངུན་ལ་ཁེ་ཏེ་ན་རང་སྐྱེས་ཀ་ནི་ཕྲུ་གུའང་དགྲ་བོ་གྱུར་ཏེ་འོ་ད་དོ་ན་དོ་ཨ་སང་ཐུ་ཡེ་གི་མིག་ད་ང་མ་ན་འཇིག་རྟེན་འདི་ཀ་མཐོང་མི་ཤེས་ཟེར་ཀ་ནི་མི་རེ་ཙོགས་རེ་ང་ཏང་གྱུར་འདུག་ཨ་ལེ། འོ་ད་དེ་ཀ་ན་སོང་པ་སང་ན་བདེན་པ་ད་གོ་མ་ང་ཏང་མཐུན་མོ་ཡོད་ཙ་ན་ནི་ང་ཏང་དེ་ནི་ཁོའི་དོན་དག་ང་ཅི་ཅོ་དགོས་ན་ཅོ་ཟེར་ཏེ་སྡིག་པ་བསགས་དགོས་ན་བསགས་འོ་ད་མ་ན་མ་ན་ཅི་སྲོག་ང་ཡི་སྲོག་བཏང་དགོས་ན་ཡང་བཏང་ཟེར་མཁན་ཚུགས་པ་ཡོང་འདུག་ཨ་ལེ། འོ་དེ་ཀ་ན་ཅི་ནོག་ཟེར་ན་ད་མང་སྟེ་ཆགས་པ་མ་ཅོ་མང་སྟེ་སྡང་བ་མ་ཅོ་ཟེར་དང་ད་མདོར་བསྡུ་ན་ང་ཏང་ཆ་སྙོམས་ཅིག་ཡིན་ན་འདུག་དགོས་ཏེ་ནོག་ཟེར་དང་ཧ་ལེ་རང་གི་མཛའ་བོ་ངོ་ཤེས་གཉེན་དྲུང་པོ་ཡིན་ཟེར་ཏེ་དེ་དག་ལ་ཧ་ཅང་ཆགས་ཞེན་མ་ཅོ་ཟེར་དང་ང་ཏང་ཨ་ཟུག་ཅེས་ཆོག་ང་ཏང་ལག་ལེན་སོ་བདུན་པའི་ནང་ཡོད་དེ། གཉེན་གྱི་ཕྱོགས་ལ་འདོད་ཆགས་ཆུ་ལྟར་གཡོ། དགྲ་ཡི་ཕྱོགས་ལ་ཞེ་སྡང་མེ་ལྟར་འབར། བླང་དོར་བྱེད་པའི་གཏི་མུག་མུན་ནག་ཅན། ཕ་ཡུལ་སྤོང་བ་རྒྱལ་སྲས་ལག་ལེན་ཡིན། གསུངས་ཏེ་འདུག་པ་ལེ། འོ་ད་གཉེན་གྱི་ཕྱོགས་ལ་རང་གི་གཉེན་དྲུང་པའི་ཕྱོགས་མཛའ་བོ་ངོ་ཤེས་ཕྱོགས་ལ་ཧ་ཅང་འདོད་ཆགས་ཧ་ཅང་ང་ཏང་ཆགས་ཞེན་མང་པོ་བཅོས་ན་དེ་ཀ་ན་ཅི་བྱེད་ཀྱག་ཟེར་ན། དེ་ཀ་ན་སྡིག་པ་མང་པོ་བསགས་ཀྱག་དོན་དག་དངོས་པོའི་གནས་ཚུལ་ལ། དགྲ་ཡི་ཕྱོགས་ལ་ཞེ་སྡང་མེ་ལྟར་འབར་ཟེར་པོ་ཅིག་ངའི་དགྲ་བོ་ཡིན་ང་མ་མཐུན་མཁན་ཡིན་ང་ནང་མ་འཆམས་མཁན་ཡིན་ཟེར་ཏེ་དེ་ལ་ང་ཏང་ཞེ་སྡང་དྲག་པོ་འབར་ཏེ་དེ་ལ་ང་ཏང་གནོད་པ་སྐྱལ་ཅེས་སི་ལས་མང་པོ་བཅོས་ན་དེ་ཀ་ན་ང་ཏང་ཅི་བྱེད་ཀྱག་ཟེར་ན་སྡིག་པ་མང་པོ་ཞིག་བསགས་ཀྱག། མདོར་བསྡུ་ན་གཉེན་གྱི་ཕྱོགས་ལ་ཧ་ཅང་ཆགས་སྡང་ཆེན་མོ་བཅོས་ན་ཡང་སྡིག་པ་མང་པོ་བསགས་ཅེས་སི་རྒྱུ་བྱེད་ཀྱག། དགྲ་ཡི་ཕྱོགས་ལ་ཞེ་སྡང་དང་སེམས་ངན་ཕྲག་དོག་མང་པོ་བཅོས་ན་ཧ་ཅང་སྡིག་པ་མང་པོ་བསགས་ཅེས་སི་རྒྱུ་རུ་བྱེད་ཀྱག། སོང་པ་སང་ན་ད་གཉེན་གྱི་ཕྱོགས་ལ་ཧ་ཅང་འདོད་ཆགས་དང་དགྲ་ཡི་ཕྱོགས་ལ་ཧ་ཅང་ཞེ་སྡང་བཙོག་པོ་འབར་ན་བླང་དོར་བརྗེད་འདུག་ཟེར་ཏེ་ནོག། ཧ་ལེ་བླང་དོར་བརྗེད་འདུག་ཟེར་ཁན་པོ་ཅིག་ག་དགེ་བའི་ཕྱོགས་ང་ཏང་བླང་དགོས་ཏེ་ནོག། དེ་བླང་ཅེས་པོ་ང་རྡེ་མིག་བཅོས་ཏེ་ཡོང་ང་མི་ནུག་ཟེར་ཏེ་ནོག། མི་དགེ་བའི་ཕྱོགས་པོ་ང་ཏང་འདོར་དགོས་ཏེ་ནོག། དེ་འདོར་ཅེས་པོ་ང་རྡེ་མིག་བཅོས་ཏེ་འདོར་ཉན་ན་མི་ནུག་ཟེར་ཏེ་ནོག། ཅི་ཡ་ཟེར་ན་ཁོ་ཆགས་པ་དང་སྡང་བའི་དབང་གིས་སྤང་དགོས་ཤེས་པོ་སྤང་ཉན་ན་མེད་ཀྱག། སྒྲུབ་དགོས་ཤེས་པོ་ང་ཏང་སྒྲུབ་ཉན་ན་མེད་ཀྱག། ག་ཟུག་གི་ཟེར་ན་དཔེར་ན། ཧ་ལེ་ང་ཏང་མི་ཞིག་གིས་རང་གི་གཉེན་ལ་ཧ་ཅང་ཆགས་སྡང་ཆེན་མོ་ཡོད་ན། ད་ཁོའི་དོན་དག་ང་ཏང་ཁོ་པེ་ནེ་དགོས་འདུག་ག། ཁོ་ལ་ཅ་ལག་དགོས་འདུག་ག། ཁོ་ལ་ཁང་པ་དགོས་འདུག་ག། ཁོ་ལ་ཅི་དགོས་འདུག་ཟེར་བ་ཅི་ཟེར་ན་ང་ཁོ་ཆགས་ཏེ་རག། ང་ཁོ་ཨ་ཟུག་ཅི་ཆོག་ང་ཏང་ཨེ་ཊེཆ་མེན་ཊ་ཨ་ཟུག་སི་ཊོང་ཤུགས་ཅན་རག། འོ་དེ་ཀ་ན་ང་ཁོའི་དོན་དག་ང་ཅི་དགོས་ན་ཅོ་ཅི་ཅོ་དགོས་ན་ཅོ་ཟེར་རང་པོ་ཅིག། འོ་ད་ཁོ་པེ་ནེ་ཁྱོང་ཅེས་སི་ཕི་ཡ་ང་ཏང་རྫུན་བཏང་ཡོད་ཀྱག། ང་ཏང་ཧམ་པ་བཤད་དེ་ཀྱག། ང་ཏང་མགོ་སྐོར་བཏང་ཡོད་ཀྱག། ང་ཏང་ཐ་ན་བཟུང་སྟེ་གཞན་གྱི་སྲོག་ཡང་བཅད་དེ་ཀྱག། ཅི་ཕི་ཡ་ཟེར་ན། འོ་ཁོ་ངའི་ཧ་ཅང་སེམས་ཐག་ཉེ་མོ་ཡིན། ཁོ་ངའི་ཧ་ཅང་བརྩེ་བ་ཅན་ཡིན། ཁོ་ངའི་ཧ་ཅང་དེ་ནས་ག་ཁེ་དེ་ན་བྱམས་སྐྱོང་ཅན་ཡིན་མི་ཡིན། སོང་པ་སང་ན་ཁོའི་དོན་དག་ང་ཅི་རྐུ་དགོས་ན་རྐུ་སྦ་དགོས་ན་སྦེད་ཟེར་པ་སང་ན་དེ་ཀ་ན་ང་ཏང་ཅི་ཅོ་ཀྱག་ཟེར་ན། འོ་ད་གཞན་ལ་མགོ་སྐོར་ཕྲ་མ་རྫུན་གཡོ་སྒྱུ་ད་ཚང་མ་ཚང་ཚང་འགྲིག་འགྲིག་འོ་དེ་ང་ཏང་ཅོ་ཀྱག། སོང་པ་སང་ན་ཅི་སོང་། ཧ་ཅང་ཆགས་པའི་དབང་གིས་ལས་ངན་མང་པོ་ཞིག་བསགས་པ་སང་ན། འོ་ད་ང་ཏང་ག་དག་ས་འདི་ན་དཔལ་མགོན་འཕགས་པ་ཀླུ་སྒྲུབ་གཙོས་པའི་བདག་ཅག་གི་སྟོན་པ་མཉམ་མེད་ཤཱཀྱ་ཐུབ་པ་དང་སྔར་གྱི་མཁས་གྲུབ་དང་པཎྜི་ཏ་རྣམས་ཀྱིས་ང་ཏང་བསླབ་བྱ་ཅི་སལ་ཏེ་ནོག་ཟེར་ན་ཧ་ཅང་ཆགས་པའང་མ་ཅོ་ཟེར་དང་ཧ་ཅང་སྡང་བ་ཡང་མ་ཅོ་ཟེར་དང་སོང་པ་སང་ན་ང་ཏང་ཚང་མ་དུས་རྒྱུན་ན་ཆ་སྙོམས་ཅིག་གི་ནང་འདུག་ཤེས་ན་འོ་དེ་ལ་བླང་དགོས་ཤེས་རྣམས་བླང་ཉན་ཅེས། འདོར་དགོས་ཤེས་རྣམས་འདོར་དགོས་ཤེས། དགེ་བའི་ཕྱོགས་སྒྲུབ་ཉན་ཅེས། མི་དགེ་བའི་ཕྱོགས་སྤང་ཉན་ནེད་ཀྱག། འོ་དེ་ཀ་ན། ད་ང་ཏང་འོ་དེ་ཆགས་སྡང་མང་སེ་ཅོ་ཡན་པོ་ཅིག་འོ་དེ་ཀ་ན་བླང་དོར་པོ་ཚང་མ་རོ་པོར་བརྗེད་ཆེད་ཀྱག་ད། འོ་སོང་པ་སང་ན་དེ་ཀ་ན་མི་དགེ་བ་སྣ་ཚོགས་ཤིག་བསགས་པ་སང་ན་དེ་ཡག་སྔན་ལ་ང་ཏང་བཤེས་སྤྲིང་གི་ནང་མང་པོ་གསུངས་ཏེ་ནོག། ཐོ་རས་སྡིག་པ་ནང་མི་དགེ་བ་ནང་དེ་ཚང་མ་ནི་སྐལ་པ་ནན་མཁན་སུའང་མེད་ཀྱག་ཟེར་ར་མིན་བ་རེད། ག་སྡིག་པ་མི་དགེ་བ་ཞིག་བསགས་ཏེ་ན་ང་ཏང་སྡུག་བསྔལ་གྱི་མྱོང་དགོས་ཟེར་ན་དེ་སྡུག་བསྔལ་གྱི་སྐལ་པ་ནན་མཁན་ནི་ང་ཏང་གཉེན་དྲུང་པོ་མཛའ་བོ་ངོ་ཤེས་སུའང་ཡོང་ང་མ་ནོག་གསུངས་ཏེ། ག་ང་ཏང་སྡིག་པ་ག་དོན་དག་ང་ཏང་སྡིག་པ་བསགས་ཏེ་ཡོད་ན། འོ་དེ་སྡིག་པ་བསགས་རྒྱུ་ནོར་བསགས་དེ་རྒྱུ་ནོར་བོ་ནི་སྐལ་པ་ནན་མཁན་ནང་འདུག། རྒྱུ་ནོར་བོ་ནི་ཐོ་རས་ང་ཏང་མེད་མཁན་ཆ་ཙ་ན་ང་ཏང་ཤི་ཙ་ན་མི་ཚང་མ་འཚང་ཁ་བརྒྱབ་སྟེ་ཁྱེར་འདུག་ཟེར་ཏེ། སོང་པ་སང་ན། འོ་ད་དེ་དོན་དག་ཧ་ཅང་ཨ་ཟུག་རྒྱུ་ནོར་ཨ་ཟུག་ཅི་ཆོག་ཆགས་སྡང་མ་ཅོ། དེ་ན་ཙོགས་ལ་ང་ཏང་ནང་ཁང་པ་ས་ཞིང་རྡོ་སྐྱ་དེ་ན་མ་མང་པོ་ཞིག་དང་མ་ན་ཚོད་ན་རྒལ་མཁན་ཅིག་ང་ཏང་ས་གན་ཅིག་ད་དེ་ལ་གཞན་ལ་ཐུབ་ཚོད་དང་མགོ་སྐོར་དང་ཅང་ཐོ་རས་ང་ཏང་ཆ་ཙ་ན་ནི་ས་ལག་མཐིལ་གང་ཁུར་ཏེ་ཁྱེར་ཆ་མེད་ཀྱག། འོ་ཡ་ད་ཐོ་རས་ང་ཏང་ཆ་ཙ་ན་ནི་ཕེ་ཐུར་མང་གང་ཁུར་ཏེ་ཁྱེར་ཉན་ཆ་མེད་ཀྱག། འོ་ཐོ་རས་ང་ཏང་ཆ་ཙ་ན་ནི་ཁང་པའི་ནང་ད་ང་ཏང་ཅི་བཞེངས་ཏེ་ཡོད་ནང་ཅི་བཅོས་ཏེ་ཡོད་ནང་འོ་ད་རྒྱལ་པོའི་ཕོ་བྲང་གསེར་རི་རྒྱ་ཕིབས་བཏང་སྟེ་ཡོད་ནང་རྒྱ་ཕིབས་ཀྱི་འོ་ཟུར་ཏོག་པོའང་ཁུར་ཏེ་ཁྱེར་ཉན་ཆ་མེད་ཀྱག། འོ་ད་ཐོ་རས་ང་ཏང་ཆ་ཙ་ན་ནི་ག་རི་མི་འདྲ་ག་ཟུག་ཉོས་ཏེ་ཡོད་ནང་དེ་ནང་ཞོན་ཏེ་ཆ་ཆ་སང་མེད་ཀྱག། འོ་ད་དེ་ཚང་མ་ང་ཏང་གསལ་པོ་གསལ་པོ་ཧ་གོ་ཡིན་ཅིག་ད་ཡིན་ནོག། སོང་པ་སང་ན་ད་འོ་ད་ང་ཏང་ཆོས་སློབ་སྦྱོང་སྦྱང་ཡིན་ཟེར་རན་པོ་ཅིག། འོ་ད་དེ་ཚང་མ་ལ་ག་དེ་ནས་ག་ལས་ངེས་པའི་ཕྱོགས་ལ་སྐྱོན་མཐོང་སྟེ། བཟང་པོའི་ཕྱོགས་ལ་ཡོན་ཏན་མཐོང་སྟེ། འོ་ད་བཟང་པོའི་ཕྱོགས་ལེན། ག་ངན་པའི་ཕྱོགས་སྤངས་ཏེ་བླང་དོར་ལ་ཉམས་ལེན་ཚུལ་བཞིན་དུ་བཅོས་ན་འོ་དོ་ཆོས་པ་ཚད་ལྡན་ཡིན་ནོག། འོ་དོ་ཆོས་ཤེས་པའི་རྟགས་ཡིན་ནོག། འོ་སོང་པ་སང་ན་ད་དེ་ཀ་ན་ང་ཏང་བདེན་པའི་ཆོས་ཀྱི་ལག་ལེན་ཡང་མིན་ན་ཆོས་ཀྱི་ཉམས་ལེན། འོ་ཆོས་ལ་སྦྱང་བརྩོན་བཅོས་ཏེ་དུས་རྒྱུན་རང་ན་འོ་ད་དེ་དག་ཚང་མ་ང་རྒྱལ་ལ་ཡོང་བར་ཤོག་ཟེར་ཏེ་ཁ་འདོན་དགེ་སྦྱོར་སྔ་ཐོག་སྔ་མོ་ལངས་ཏེ་ཁ་འདོན་དགེ་སྦྱོར་ཚུལ་བཞིན་དུ་མཛད་ཅེས། འོ་ད་ཉི་མ་རེ་རེ་ནང་ལ་ཡང་རང་རང་གི་མི་དགེ་བཅུ་སྤོང་གི་ཚུལ་ཁྲིམས་ལ་སོགས་པ་བདེ་མོ་བཅོས་ཏེ་སྲུང་ཅེས། མཉམ་པོ་མཉམ་པོ་ཉི་མ་རེ་རེ་ནང་ང་ཏང་ཆོས་སི་སློབ་སྦྱོང་པོའང་ཁེ་ཏེ་ན་ཆག་མ་བཅུག་པར་བདེ་མོ་བཅོས་ཏེ་སྦྱངས་ན། འོ་ད་ང་ཏང་དེ་ཀ་ན་ཡར་རྒྱས་ཡོང་ང་ནོག། འོ་ད་དོན་དག་ཕན་ཐོགས་པོ་སུ་ལ་ནོག་ཟེར་ན་རང་ན་རང་ང་ཏང་མི་རེ་རེ་ནང་རེ་རེ་ལ་ཕན་ཐོགས་ཡིན་ནོག། སོང་པ་སང་ན་དེ་རིང་དེ་ཀ་ཚང་བོར་ཡིན། ཚང་མ་ལ་ཐུགས་རྗེ་ཆེ།